ນະ ມາເບິ່ງຕິບເຂົ້າ ສານຕິບເຂົ້າກັນ. ກະຄລິບນີ້ກະ ກ່ອນອື່ນກະຂໍສະແດງຄວາມເສຍໃຈກັບຜູ້ສູນເສຍຈາກເຫດແຜ່ນດິນໄຫວ ທັງໃນພະມ້າ ແລະ ໃນປະເທດໄທຂອງເຮົາ ທີ່ເກີດໃຫ້ມີການສູນເສຍທັງຫຼາຍ. ກະຂໍສະແດງຄວາມເສຍໃຈກັບຍາດພີ່ນ້ອງ ຫຼື ຜູ້ສູນເສຍ ບໍ່ວ່າຊິເປັນແຮງງານຕ່າງດ້າວ ເພິ່ນທີ່ເຂົ້າມາຊ່ອຍເຮັດງານຂັບເຄື່ອນລະບົບໃນປະເທດໄທເຮົາ ຫຼື ແຮງງານໄທເຮົາທີ່ເຂົ້າໄປເຮັດງານຢູ່ໃນຕຶກທີ່ຖະຫຼົ່ມ ເຮັດໃຫ້ເກີດການສູນເສຍ ກໍຂໍສະແດງຄວາມເສຍໃຈນຳ ຍ້ອນທຸກຍ້ອນຍາກ ຍ້ອນທຳມາຫາກິນເນາະພີ່ນ້ອງ ບໍ່ຄາດວ່າມັນຊິເກີດຂຶ້ນ ກະຂໍສະແດງຄວາມເສຍໃຈ.